ວິນາທີນີ້ທົ່ວໂລກຕ້ອງຈັບຕາມອງ ເກີດອະໄລຂຶ້ນທີ່ໂປຣຕຸເກສ ເມື່ອທີມຟຸດບອນຈາກລາວສ້າງປາຕິຫານໃນສະໜາມລະດັບໂລກ? ນີ້ໄມ່ໃຊ່ແຄ່ເກມຟຸດບອນທົ່ວໄປ, ແຕ່ຄືການປະກາດສັກດາຂອງຂຸນພົນ WIG ນາກາ ລຸ້ນອາຍຸໄມ່ເກີນ 13 ປີ ທີ່ກຳລັງກາຍເປັນກະແສຮ້ອນແຮງທີ່ສຸດໃນລາຍການໄອເບີຄັບ 2026. ລ່າສຸດ, ພວກເຂົາເພິ່ງໂຊຟອມໂຫດ ຖະຫຼົ່ມທີມຈາກໂຄຣເອເຊຍໄປຍັບເຍີນເຖິງ 12 ຕໍ່ 0 ປະຕູ. ຢ້ຳນະຄັບ 12 ຕໍ່ 0 ແລະທີ່ໜ້າເຫຼືອເຊື່ອກວ່ານັ້ນຄື ຕະຫຼອດສີ່ນັດທີ່ລົງສະໜາມ, ພວກເຂົາຊັດໄປລວມເຖິງ 34 ປະຕູ, ເສຍໄປພຽງແຄ່ສອງລູກເທົ່ານັ້ນ. ຟອມແບບນີ້ມັນເກີນຄຳວ່າເດັກໄປໄກລແລ້ວຄັບ. ໃຄຣຈະຢຸດພວກເຂົາໄດ້? ແລະຄວາມລັບເບື້ອງຫຼັງຄວາມໂຫດນີ້ຄືອະໄລ? ໄປຊົມໄຮໄລເດືອດໆກັນເລີຍຄັບ. ໄຮເກີຕົບເຂົ້າໃນ, ໄຮເກີຈັດຍິງເອງ, ໂຫ ເປັນປະຕູ. WIG ໄດ້ປະຕູທີໜຶ່ງ ຈາກການຍິງຂອງໝາຍເລກ 7 ເອກະລາດ ວິລິກຸນ. ໄປທີ່ຜູ້ຫຼິ້ນມູບາບາລາ ໜຶ່ງ ແລະມີອີກ 5 ໂມງ ຈະມີແຂ່ງຂັນແມັດຮອບແປດທີມເນາະ. ເປັນເວລາ 10 ໂມງຂອງປະເທດລາວ. ປານຊິໂນ ຄືນຫຼັງໄປ ບານຊິພອດ ໃຫ້ເຂົ້າມາແຟງ, ແຟງຫຼອກຈັງຫວະໜຶ່ງ ໃຫ້ອອກມາ ບອນຍັງບໍ່ຜ່ານຜູ້ຫຼິ້ນໝາຍເລກ 31 ຂອງທາງດ້ານບາງວາລາ, ແຕ່ບານຍັງໄປພຸ້ນແລ້ວ. ແຟງ ໂອ້ຍ ສຸດຕີນແລ້ວສຳລັບຄິວ. ເປັນປະຕູເນາະ. ໂອ້ ມາອີກບາດໜຶ່ງ ຍິງໄປແລ້ວເນາະ. WIG ໄດ້ປະຕູທີສອງ ຈາກການຍິງຂອງໝາຍເລກ 15 ຄິວ. ໂດຍ 2-0 ໂດຍ ບູບາບາລາໄປ 2 ປະຕູຕໍ່ 0 ເນາະ ຈາກການຍິງຂອງໝາຍເລກ 15 ຄິວ. ມາທີ່ນິວ ໃຫ້ຄືນຫຼັງໄປທີ່ອະນຸສັກ, ອະນຸສັກເປີດຟາກອອກມາ ມາທີ່ຄິວ 11 ຄິວຕັດເຂົ້າໃນ ແຟງ ໜຶ່ງສອງ ມາຢູ່ທີ່ນິວ, ນິວ ໂອ້ໂຫ ຈະໃຫ້ແຟງ ເອົ້າ ໂອ້ຍ ເຄຍຜິດເນາະ. ໂອ້ ເຄຍບໍ່ຖືກ ເກືອບຖືກລົງໂທດເນາະ ສຳລັບບູບາບາລາ. ເຄຍຟາກອອກມາທາງດ້ານໝາຍເລກ 63 ທັນບໍ່ລູກນີ້? ເປັນບານອອກຂ້າງໄປ. ເຂົ້າກາງມາຍັງບໍ່ຜ່ານ ໂນດັກໄວ້ໄດ້ ໃຫ້ມາທີ່ແຟງ, ແຟງອອກມາທີ່ຄິວ, ຄິວຍິງເອງລູກນີ້ເປັນປະຕູ. WIG ໄດ້ປະຕູທີສາມ ຈາກການຍິງຂອງໝາຍເລກ 11 ຄິວ ຫຼືວ່າຄຳພູວົງເນາະ. 3 ປະຕູຕໍ່ 0 ເນາະ WIG ຂຶ້ນນຳເກມຈາກໂຄຣເອເຊຍ ບູບາບາລາ 3 ປະຕູຕໍ່ 0. ຄືນຫຼັງມາ ໂອ້ຍ ຖືກຕັດບານໄວ້ໄດ້ ແຟງຕັດບານໄປແຕ່ຍັງບໍ່ຜ່ານ ຍັງນຳຄືນມາໄດ້ເນາະ ສຳລັບຜູ້ຫຼິ້ນຂອງບູບາບາລາ. ບານຄືນຫຼັງໄປ ບານທີ່ພອດ ໃຫ້ມາໂນ ໂອ້ ກຳມະການໃຫ້ເປັນບານຟາວກັບ WIG. ປ່ຽນຟາກອອກມາເຖິງນິວ ເອົາບານລົງ ນິວຜ່ານເຂົ້າໃນ ໂອ້ໂຫ ສວຍງາມລູກນີ້ ຍັງບໍ່ຜ່ານຜູ້ຫຼິ້ນຂອງ ແຕ່ຍັງນຳເກັບມາໄດ້ເນາະ ສຳລັບນິວ ໃຫ້ມາທີ່ໂນ ເຂົ້າກາງ ທີ່ບອນ ໃຫ້ຄືນມາໂນ່ ໜຶ່ງສອງກັບບອນ ເຂົ້າມາ ແຟງໂຍກຈັງຫວະໜຶ່ງ ຈະໄປ ໂນ່ ໂຍນຍາວໄປຜ່ານ ເອົ້າ ໂອ້ໂຫ ບໍ່ເຖິງເນາະ ສຳລັບເອກະລາດ ໃຫ້ສັ້ນອອກໄປທາງດ້ານຊ້າຍ ຫັກເຂົ້າມາໃນ ເປີດຍາວຂຶ້ນມາ ຍັງບໍ່ຜ່ານນິວ ຍັງເກັບບານໄດ້ ໂຍນມາຈັງຫວະສອງ ກຳມະການໃຫ້ເປັນບານລ້ຳໜ້າ ອັນທີໂນ່ ເຂົ້າມາທາງແດນກາງ ອະນຸສັກ ເສຍປຽບຮູບຮ່າງເນາະ ກຳມະການໃຫ້ເປັນບານຟາວໃຫ້ກັບບລູມາບາລາ. ຢ່າລືມນະ ມື້ແລງເຮົາມີເກມຮອບນັອກເອົາ ເອົາແປດທີມເນາະ ເປັນເວລາ 22 ໂມງ 10 ນາທີ ເວລາປະເທດລາວ ແລະ 16 ໂມງ 10 ນາທີ ເປັນເວລາຂອງໂປຣຕຸເກດນະ. ຈະຫຼິ້ນລູກສູດ ແຕ່ຍັງບໍ່ຜ່ານນະ. ເປີດເຂົ້າມາທີ່ໜ້າປະຕູ ໂອ້ຍ ຕຳຄານຟົ້ງອອກໄປ ອອກຫຼັງໄປ. ອະນຸສັກຕັ້ງມາທີ່ເອກະລາດ ເອກະລາດຫັກເຂົ້າຊ້າຍ ຍັງຍິງບໍ່ໄດ້ ຖືກຜູ້ຫຼິ້ນຂອງດ້ານບລູມາບາລາດັກໄວ້. ນີ້ບານ ເອກະລາດຈະໄປເອງ ຖືກລຸມສີ່ເນາະ. ໃຫ້ຄືນຫຼັງມາໂນ່ ອອກມາທາງດ້ານຊ້າຍ ອະນຸສັກອອກໄປທາງດ້ານຂວາທີ່ຕິກໂນ່ ຕົບຍາວເຂົ້າໄປ ຄັດແບັກເຂົ້າມາແຖວສອງ ຍັງບໍ່ຜ່ານຜູ້ຫຼິ້ນຂອງບລູມາບາລາ ເຄຍຂຶ້ນມາ ໄປຍັງບໍ່ບິດເຂດອັນຕະລາຍ ໂນ່ປ່ຽນອອກໄປທາງດ້ານຂວາທີ່ຕິກໂນ່ ໃຫ້ມາທີ່ແຟງ ແຟງໂຍນເຂົ້າມາ ບານຢູ່ທີ່ນິວ ຍິງເອງລູກນີ້ ຕິດເຊບ ໂອ້ໂຫ ແຕ່ຍັງເຊບບໍ່ຢູ່ເນາະ ສຳລັບຜູ້ຮັກສາປະຕູບລູມາບາລາ WG ໄດ້ປະຕູທີສີ່ຈາກການຍິງຂອງໝາຍເລກ 6 ນິວ. ໃຫ້ມາທີ່ໝາຍເລກ 23 ໃຫ້ເຂົ້າກາງໄປ ໝາຍເລກ 10 ໂອ້ ຜູ້ຫຼິ້ນໂຄຣເອເຊຍ ໝາຍເລກ 10 ເສື້ອໝາຍເລກ 10 ມີສອງຄົນເນາະ. ອະນຸສັກແທງເຂົ້າມາ ຍັງບໍ່ເຖິງເອກະລາດ. ຕາມທີ່ຜູ້ຮັກສາປະຕູ ບລູມາບາລາ ໃຫ້ອອກມາທາງດ້ານຂວາ ເປີດ ດາເປີດ ຍັງບໍ່ຜ່ານ WAG ບານຢູ່ທີ່ຄິວ ໝາຍເລກ 11 ຄິວ ຈະໃຫ້ເຂົ້າໃນ ເຄຍຍາວຂຶ້ນມາ ອາເລັກອອກມາໄດ້ທັນເນາະ. ບານທີ່ນິວ ຕົບເຂົ້າໃນ ນິວ ຍິງເອງບໍ່ຮູ້ ໂອ້ຍ ຜ່ານມາແຖວສອງ ເອກະລາດເຂົ້າຊ້າຍ ຍິງ ໂອ້ ເປັນປະຕູ WAG ໄດ້ປະຕູທີຫ້າ ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. 5 ປະຕູຕໍ່ 0 WAG ຂຶ້ນນຳບລູມາບາລາຈາກໂຄຣເອເຊຍ ໄປແລ້ວນະ 5 ປະຕູຕໍ່ 0 ໜີຫ່າງອອກໄປແລ້ວ. ບານຢູ່ທີ່ເອກະລາດ ເປີດອອກໄປທາງດ້ານຂວາ ເຖິງ ໂອ້ຍ ຄິວເອົາບານລົງບໍ່ໄດ້ເນາະ ແຕ່ຍັງນຳເກັບມາໄດ້. ໃຫ້ໜຶ່ງສອງມາທີ່ແຟງ ແຟງຫັກເຂົ້າໃນ ມາທີ່ເອກະລາດ ພິກຈັງຫວະໜຶ່ງ ເອົາເຂົ້າໃນ ເຂົ້າຊ້າຍ ຍິງເປັນປະຕູອີກ ໂອ້ໂຫ WAG ໄດ້ປະຕູທີ 6 ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. 6 ປະຕູຕໍ່ 0 ເນາະ WAG ຂຶ້ນນຳບູບຳບາລາໄປ. ກຳມະການເປົ່າໄປຈົບເຄິ່ງເວລາທີ 1 WAG ຂຶ້ນນຳບູບຳບາລາໄປ 6 ປະຕູຕໍ່ 0 ເນາະ ໃນເຄິ່ງເວລາທີ 1. ດຽວເຮົາພັກເຄິ່ງເວລາທີ 2 10 ນາທີ ມາຊົມໃນເຄິ່ງເວລາທີ 2 ກັນຕໍ່. ດຽວເຮົາມາຊົມໃນເຄິ່ງເວລາທີ 2 ກັນຕໍ່. WAG ຍັງນຳຢູ່ 6 ປະຕູຕໍ່ 0 ເນາະ ບານຢູ່ທີ່ໝາຍເລກ 10. ຍັງບໍ່ຜ່ານຜູ້ຫຼິ້ນ WAG ບານຢູ່ທີ່ແດນກາງໝາຍເລກ 10 ຂອງທາງດ້ານບູບຳບາລາ ເປີດຍາວຂຶ້ນມາ ຍັງບໍ່ຜ່ານໂນ ຮຽກເຂົ້າຊ້າຍສຳລັບບອນໃຫ້ມາ ແຟງອອກໄປທາງດ້ານຊ້າຍ ມາທີ່ຄິວ ຄິວເຂົ້າມາທີ່ໄທເກີ ປ່ຽນອອກມາ ໝາຍເລກ 13 ຕິກໂນ ຈະຜ່ານເຂົ້າໃນ ຕິດ ແຕ່ຍັງນຳເກັບບໍ່ໄດ້ ໃຫ້ມາທີ່ຕິກໂນ ຕິກໂນ ແຍກຈັງຫວະໜຶ່ງ ຜ່ານເຂົ້າມາທີ່ແຖວສອງ ບໍ່ຜ່ານຜູ້ຫຼິ້ນບູບຳບາລາ ເຄຍອອກມາຍັງບໍ່ເຂດອັນຕະລາຍ ບານຍັງຢູ່ທີ່ໄທເກີ ໄທເກີຍິງ ເຂົ້າມືຜູ້ຮັກສາປະຕູ. ໃຫ້ຂຶ້ນຫຼັງມາ ໂນ ເຂົ້າກາງ ແຟງ ປ່ຽນອອກມາທາງດ້ານຂວາ ຕິກໂນ ເອກະລາດ ໜຶ່ງສອງ ຕິກໂນ ບານຢູ່ທີ່ແຟງ ແຟງຈະເອົາຟາວ ກຳມະການບໍ່ເປົ່າໃຫ້ເນາະ. ມາທີ່ໂນ ອອກມາທາງດ້ານຂວາ ຕິກໂນ ແຟງ ໜຶ່ງສອງມາ ແຟງ ອອກໄປທາງດ້ານຂວາ ຄິວ ຜ່ານເຂົ້າມາທີ່ແຖວສອງ ຍັງ ເປັນຟຣີຄິກຂອງອະນຸສັກເນາະ. ເປີດເຂົ້າມາ ອອກຫຼັງໄປ ເປັນບານຕັ້ງເຕະຈາກໜ້າປະຕູບູບຳບາລາ. ໃຫ້ເຂົ້າໃນມາສຳລັບບູບຳບາລາ ບານທີ່ໝາຍເລກ 10 ຖືກແຟງຍາດເອົາມາໄດ້ ໃຫ້ເຂົ້າໃນ ເອກະລາດ ຍິງໄດ້ຫຼືບໍ່? ບໍ່ຜ່ານຜູ້ຫຼິ້ນບູບຳບາລາ ແຕ່ຍັງນຳເກັບບໍ່ໄດ້ເນາະ ເອກະລາດ ໄປ ເອກະລາດຍິງເອງ ຕິດເຊບຜູ້ຮັກສາປະຕູ ໂອ້ໂຫ ເອົາຍັງໄດ້ຢູ່ ຖືກຈິ້ມອອກຫຼັງໄປ. ມາເບິ່ງຟຣີຄິກຂອງອະນຸສັກ ປັ່ນໂຄ້ງໆ ເຂົ້າມືຜູ້ຮັກສາປະຕູ. ປ່ຽນມາຕິກ ປ່ຽນມາ ປັ່ນອອກມາໝາຍເລກ 15 ສວຍງາມ ມາທີ່ໜຶ່ງສອງ ເອກະລາດ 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 ຍິງ ເປັນປະຕູ WAG ໄດ້ປະຕູທີ 7 ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. າທີ່ໝາຍເລກ 20 ບູບຳບາລາ ໃຫ້ອອກມາທາງດ້ານຂວາ ໃຫ້ເຂົ້າໃນ ໃຫ້ບໍ່ດີ ສັ້ນເກີນໄປ ແຟງຕັດບານມາໄດ້ ມາທີ່ບອນ ບອນໃຫ້ອອກໄປທາງດ້ານຊ້າຍ ຄິວ 11 ເນາະ ຕັກເຂົ້າໃນ ຜ່ານເຂົ້າມາແຖວສອງ ຍັງບໍ່ຜ່ານຜູ້ຫຼິ້ນຂອງບູບຳບາລາ. ໃຫ້ຄືນຫຼັງມາ ໝາຍເລກ 4 ໃຫ້ມາຕິກໂນ ເຂົ້າໃນ ບໍ່ໃຫ້ສັ້ນເກີນໄປ ຖືກຕັດໄດ້ ແຕ່ນຳເກັບມາໄດ້ເນາະ ສຳລັບຜູ້ຫຼິ້ນ WAG ບານທີ່ແຟງ ແຟງໃຫ້ຄືນຫຼັງມາໂນ ໂນອອກໄປ ອ້າວ ໃຫ້ບໍ່ດີ ໝາຍເລກ 53 ເນາະ ແຕ່ໂນຍັງເກັບບານໄດ້ ໃຫ້ມາຕິກໂນ ໃຫ້ອອກມາທີ່ຄິວ ຄິວລາກໃສ່ ຄິວລາກໃສ່ ຕັດໃນ ຄິວຈະໄປເອງ ຍັງບໍ່ຜ່ານຜູ້ຫຼິ້ນບູບຳບາລາ ແຕ່ໄທເກີລາກເຂົ້າໄປ ຍິງເອງລູກນີ້ເປັນປະຕູ ໂອ້ໂຫ WAG ໄດ້ປະຕູທີ 8 ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. ບານທີ່ຜູ້ຫຼິ້ນບູບຳບາລາ ໝາຍເລກ 31 ຈະໃຫ້ແຕ່ສັ້ນເກີນໄປ ຖືກຜູ້ຫຼິ້ນ WAG ຕັດບານມາໄດ້ ໃຫ້ຄືນຫຼັງມາ ໝາຍເລກ 4 ໂນເຂົ້າໃນ ອານຸສັກ ບານທີ່ອານຸສັກ ອານຸສັກຈະໄປໃຫ້ມາທີ່ຄິວ ຄິວຕົບເຂົ້າໃນ ໃຫ້ອອກມາທີ່ບອນ ບອນປ່ຽນຟາກອອກໄປ ເອົ້າ ໂອ້ຍ ຫຼຸດໄປຫານິວ ເຖິງບໍ່ລູກນີ້? ເອົ້າ ນິວເຖິງ ບານຍັງຢູ່ທີ່ນິວ ຜ່ານເຂົ້າມາທີ່ແຖວສອງ ອານຸສັກ ນອກຈັງຫວະນີ້ກຳມະການໃຫ້ເປັນບານຟາວນະ ນີ້ຄັບ ເປັນທາງ WAG ນະ ທີ່ເປັນຝ່າຍຄອງບານໄດ້ຫຼາຍກວ່າ 1-2 ມາທີ່ເອກະລາດ ເອກະລາດຍິງ ເປັນປະຕູ WAG ໄດ້ປະຕູທີ 9 ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. ບານຢູ່ທີ່ອານຸສັກ ຕົບຍາວເຂົ້າໄປ ອານຸສັກ ອານຸສັກຍິງ ເຂົ້າມືຜູ້ຮັກສາປະຕູ ໂອ້ໂຫ ຕົບໄປຍິງເອງເລີຍເນາະ ສຳລັບໝາຍເລກ 10. ອັນນີ້ຜູ້ຫຼິ້ນບູບຳບາລາ ຈະໂຍນໄປຍັງບໍ່ຜ່ານຜູ້ຫຼິ້ນ WAG ແຟງໃຫ້ມາທີ່ຄູເປີ. ອອກມາທີ່ໂນ ໃຫ້ມາທີ່ໄອຄຳ ແທງມາ ຄູເປີ ເຖິງ ໂອ້ໂຫ ຍັງບໍ່ຜ່ານຜູ້ຮັກສາປະຕູ. ສັກ 1-2 ກັບນິວ ນິວໃຫ້ອອກມາທາງດ້ານຂວາ ບານຢູ່ທີ່ໄອຄຳ ໄອຄຳຫັກເຂົ້າຊ້າຍ ໄອຄຳ ໄອຄຳຍິງ ໂອ້ໂຫ ເປັນປະຕູ ໂອ້ໂຫ WAG ໄດ້ປະຕູທີ 10 ຈາກການຍິງຂອງໝາຍເລກ 12 ໄອຄຳ. ຂຶ້ນໜ້າມາຍັງບໍ່ຜ່ານອານຸສັກ ດັກໄວ້ໄດ້ ອານຸສັກໃຫ້ມາ ຈະໃຫ້ຄູເປີ ຖືກດັກໄວ້ໄດ້ກ່ອນ. ບອນມາທີ່ແຟງ ຂໍອະໄພເປົາເນາະ ເປົາຈະໄປ ຖືກສຽບໄວ້ ໝາຍເລກ 42 ບູບຳບາລາ ເລກ 37 ບູບຳບາລາ. ອານຸສັກ ເຂົ້າກາງ ປ່ຽນຝາກອອກໄປທາງດ້ານຊ້າຍ ນິວ ນິວເອົາບານລົງໄດ້ ໃຫ້ມາທີ່ແຖວສອງ ເປົາເຂົ້າຂວາ ເປົາຍິງ ໂອ້ຍ ຍິງບໍ່ຖືກບານ ມາທີ່ຄູເປີ ຄູເປີຍິງ ໂອ້ໂຫ WAG ໄດ້ປະຕູທີ 11 ຈາກການຍິງຂອງໝາຍເລກ 16 ຄູເປີ. ເປົາຍັງຕັດບານມາໄດ້ ໃຫ້ເຂົ້າມາທີ່ແຟງ ແຟງແທງໃນ ຈະໃຫ້ຄູເປີ ບໍ່ຜ່ານຜູ້ຫຼິ້ນຂອງບລູມາມາລາ. ຕິກໂນທຸ່ມມາ ໄອ້ຄຳ ຈະໃຫ້ອະນຸສັກ ແຕງຖືກດັກໄວ້ ອະນຸສັກ ອະນຸສັກມາ ໂອ້ ສະຫຼາດນະ ອະນຸສັກ ຫຼິ້ນບານແບບງ່າຍໆ ບານອະນຸສັກແທງມາທີ່ຄູເປີ ຄູເປີໃຫ້ມາແຟງຍິງ ແຟງ WAG ໄດ້ປະຕູທີ 12 ຈາກການຍິງຂອງໝາຍເລກ 8 ແຟງ ແສງສຸນທາ. 12 ປະຕູຕໍ່ 0 ເນາະ WAG ຂຶ້ນນຳບລູມາມາລາ ຈາກໂຄຣເອເຊຍ. ກຳມະການເປົ່າບີດຈົບເກມການແຂ່ງຂັນ ປາກົດວ່າ WAG ເອົາຊະນະບລູມາມາລາ ຈາກໂຄຣເອເຊຍໄປ 12 ປະຕູຕໍ່ 0. ເຫັນຟອร์ມแล้วบอกได้คำเดียวครับว่า นี่คือเพชรเม็ดงามที่พร้อมจะจรัสแสงในระดับอาชีพ การทำไปถึง 34 ประตูจาก 4 นัด เป็นตัวเลขที่พิสูจน์แล้วว่า ทีม WIG นากาไม่ได้มาเล่นๆ แต่พวกเขามาเพื่อเป็นแชมป์ การเดินทางในโปรตุเกสยังไม่จบเพียงเท่านี้ครับ รอบหน้าจะโหดกว่าเดิมแค่ไหน และทีมไหนจะเป็นรายต่อไปที่ต้องรับมือกับพลังบุกของน้องๆ ชุดนี้ แฟนบอลชาวลาวทุกคนห้ามพลาดด้วยประการทั้งปวง กดติดตามช่องของเราไว้นะครับ เพื่อให้คุณไม่พลาดทุกจังหวะสำคัญ และมาร่วมเป็นกำลังใจให้เด็กๆ ลาวคว้าถ้วยแชมป์ไอเบอร์คัพ 2026 กลับบ้านไปด้วยกัน ลุย!